Ja, na dann, ja, Benjo. Benjo. ไปกันโอ้ที่จีนเนี่ยแล่ไปเลยยาล่ะมึงก็ไม่จีบอ่ะไล่ลงน่ะป้องไม่ใส่ไม่ลงโหลโชยะใครจะซิงเอาล่ะฮะก็แล่ไปเลยยาล่ะ เจ๊ดูบาลุเลยเข้าไปกูยกวินอ่ะเนาะกวินอ่ะเนาะบ่รู้ข้อมูลเลยตลอดตลอดชินิมก้าวเนี่ยเนาะมูอยู่อ่ะนี่ดีอ่ะจังเราไม้กูจะรอลาล่ะเปียแลขี้อ่ะจังสั่งเป่าตรงเลยไม้กูจะรอลาไปแล้วอยู่เปื้อนแค่แต่เนาะเปลี่ยนรอถ้าเราเปลี่ยนรอหมู่แม่บัวล่ะมีชุ่มแม่บัวล่ะเปลี่ยนรออันไหนแม่บัวล่ะไม่ดี เชื่อไหมเชื่อไหมเชื่อไหมวิเมื่อเราหน้ามาเชียร์เนี่ยเราบอลลังเวนมาเปล่าเชื่อไหมมาเปล่าเนาะไม่กู้จะรอลากันเลยนี่เราจะจ้ามาเลยช้าวันนั้นเชียร์มาเลยจีจูเลยเอาเนาะสนับเปลี่ยนเลยเชียร์เลยไปบ้าง ชาวบ้านน่าจะมาเลยจีจูเลยเอาเนาะสนับเปลี่ยนเลยเชียร์เลยไปบ้างเขาเดี๋ยวดีมากโมโลนี่เราไม่ใช่คุณลุงนี่เราไม่เข้าใจเนาะกูเนี่ยกูเนี่ยชวนนี่เนาะกระซ้ามาเลยไอ้สาวกูเสียมาดีเลยเนาะชาวกูไม่ใช่หรอกชาวกูไม่ใช่หรอกเนี่ยมองเออเราจะมาเลยไม่ติด ไปซ่าไว้อ่ะไปเลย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 ไปเล
ဒီဘာလဲ။အဲဒီဦးကအချိန်နဲ့မကောင်းပြန်တော့မိုးရွာ။ဒါနောက်ဘွဲကစားမှာပဲနော်။ဂုံအောက်ထိုးအစောတိုင်းဂုံစကောဂုံကစုံကြော်လိုက်ရပါနော်တည့်ပြီးတော့အောက်ကိုအောက်ကိုစုံတော့ဟုတ်ကိုစုံလိုက်ရတယ်အေးလီအောက်ထိုးပြီးတော့ဂုံငါထွေးပြီးတော့ဂုံစုံကြော်မလားဆက်ထားကောင်းလို့ကြည့်ကျွန်တော်ကိုယ်ထည့်တာနောက်ကလေးကြည့်ပြပါဦးမီးတော့ရအောင်နောက်တစ်ခါကိုယ်နောက်မပြပါလားတဲ့ကိုကွင်းကပွဲမစသေးပြန်နော်ဒါပေမဲ့ကျွန်တော်ရဲ့အပြောညွှန်ခံတော့ကြည့်ပြီးစွဲကလေးဝင်လိုက်ဝင်ဟိုဘက်ကကိုဘိုးချိုပါဗျဒီဘက်ကပြန်လာပါနော်ဘယ်ရောက်ဝင်ချင်းဟုတ်ကဲ့ပါကိုကြီးတို့ဘယ်ရောက်ခတ်ဖို့အချက်မပြေဘူးဗျဒီဘက်နှစ်ပွဲလောက်ခတ်နှစ်ပွဲသုံးပွဲလောက်ပဲခတ်လို့ရမှာလားနော်ဟုတ်တော့မိုးရောက်တော့ခင်ဗျအချက်မပြေဟမ်ဒီမှာကျွန်တော်ကိုကြီးဝိုင်းရင်ကစားသမားကြီးကိုတင်လက်ပါပါလေကျွန်တော်ပဲကျွန်တော်ပြနေတာကိုတင်ပြနေတာဘာလဲလားကောင်မလေးလည်းကုမတ်ဝင်ရေးပါနော်မချက်ပါနဲ့လူသားစားလိုက်ပါပွဲစားပါတော့မှာဗျခရီးပြတော့တက်တာပြတော့ကိုကို
ကိုနေရတော့လေကိုအဲ့ဒါကျင်းပြီတော့ကောင်းဆောင်ညာကျားဆောင်ပါကြီးဘယ်လိုလဲဘောလာဘောလာဘောဘောမိမရပြရတဲ့ကျူးပြဘယ်လိုလဲမုံနောင်ကြီးကြည့်ပြီဘာပြုတ်ပဲကြည့်ပါဘာကပဲလေးခေါ်မယ်နော်ကျက်ပွဲစပါပြီဗျာနော်ဘယ်စဲသားကြီးရဲ့အားမကြီးပါဘူးဘယ်စဲโอเคပါကိုရောက်ပြရမယ်နော်1 drive ball ပါပါ Oh not over ပါကြာမမရဘူးနော်လာမတမအနူကြီးပါပြီအေးအားရပြီငါပိုင်ပါလားဆိုဟုတ်ငါပိုင်မပါပါဘူးဗျာနော်1 lap ပါเอเซ่มาดิเอ้ยแล้ววะมาเอ้ยบะเปียกูไม่รู้ไม่เซนနိုင်น่ะแค่เนี่ยกูเบซิเบ้กูดิกูเบซิเบ้เลยเอเซ่ไดမတူးဝမ်းပါဗျာတူးဝမ်းပါအပိုင်ကြောက်အောင်နားရနော်အဲ့ဒါကျွန်တော်လည်းမသိဘူးကိုကြီးလိုက်တာကွာตรีวะมาโกกองอ่ะคุณนี่เราย่าเราไม่ยอมหูมาตีจ๋าเลยหูมาตีจ๋าเลยโกกองอ่ะด่ามาหมดบ้างโหลเนาะเสกหุ่นตาเลยอยู่ไปแล้วคุณบลาเด้เปลี่ยนล่ะเอ๊ะๆมึงก้องเนี่ยเปลี่ยนน่ะไม่ก้องเนี่ยเปลี่ยนนึกเสร็จแค่บ่าวเนาะโอเคโอเคเปลี่ยนก้องมั้ยมาโฟวะมาเปียเฮ้ยเปลี่ยนน่ะนี่กูไจ้อ่ะเลยน้องน่ะโหไอ้เสยไปตายไอ้เสยไอ้ดอกเฮ้ยซีบีดาวก็2,000 รอบရှိတယ်မကြည့်မကြည့်ဘာက2,000ရှိတယ်ဘုဒ္ဓမကြည့်ကိုကိုကိုညာကိုရမဝေးဝေးတသိန်းလုံး8,000ပဲထဲလို့တသိန်းလုံး8,000ဟုတ်ကဲ့ဟုတ်ကဲ့ပါကိုရေနော်ပြည်ဒီတိုင်းချင်းလေးလောက်ပြီးအားပေးပါဗျာတခြားဝန်ထမ်းတွေချင်းများလည်းကြည့်ရှုလို့ရone step ba mai tu no pie de ko ye myaw di yauk de eh ngai lai ba tu sit ba bya shor de bya no kwin ni ya kwin ya mo ywa da do ka da thama ai so bo wa do khe yin de bya si ma pie u ha ta nai ngan long sain go tha ba la ha ya hout de ha ni da ma ba ma ma yai ma ဟုတ်ကဲ့ပါကိုကြီးအပန်းဝါလာငပန်းဟုတ်တယ်ဗျသူထွေလီနေနဲ့ပြည့်နေလို့ပြောနော်ငပန်းထွေလီရှိရင်တော့ကျွန်တော်တို့တငယ်ရင်တော့တိုင်းလောက်ကတည်းကပြန်ဝင်လာမှာပါဗျဟောင်းပေါ်တဲ့ကောင်ပေါင်းဝထုတ်နေတာပေါ့ပန်းကြီးတို့ပန်းကြီးတို့ပန်းကြီးတို့ဟောတောင်းတထောင်ဟုတ်ကဲ့ရရရကိုလဲနော်ဆက်နေရမလို့ဘယ်လိုဒီဘက်ကိုဒါကြီးဘယ်လိုဒီဘက်ကိုဒါကြီးဆက်နေပြန်ရလို့ဘာကြီးကြောက်တော့ကြည့်ပါဒီစပเอซิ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 
မတူစစ်အော်ပါဗျဟုတ်ကဲ့ပါကိုကြီးเบเกะมาตะติงกวนเฮ้ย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 เ
ยังรอดจีกองเนี่ยไอ้สิบบาเปียที่เบ็ดก็ที่เบ็ดก็กูเบ็ดก็တော့จีถွ่นเลยเนาะไอ้สิบบาเออไอ้เสื้อนี่เดี๋ยวโน้ตไอ้เสื้อตาจบมาเลยมา90บาเปียเตเต้พี่มามา80บาตั้วพี่11บาเปียก็ดีมากล่ะเอาปูว่าเปลี่ยนรอบกะเปลี่ยนรอบกะ1,000เปลี่ยนบ่ได้เลยกูอ๋อกูเอ้ยอำมาตย์มาซวยกองมา1,000ไม่ถูกแล้วกู1,000ไม่เป็นไรกองกูกองกองดีมากดีมากกองดีกองบ้าไปกูอ้าวไล่กันไปโอเคป่ะกูด้วย10บาเพนาเลยซอกูยด่าก็ชื่อมันโดโลပြောไปเนาะจนเราตะคอกไม่อยากหูกะเปียนว่ะ16เข้าชูเข้าชูมาปอกซอบาเปียนว่ะเข้า10บาเปียတဲ့ငွေတော့တဲလေးရပါတော့ကိုရပါတော့မတင်တန်းလေးတော့တသိန်းပြရပါလားကိုမပါရမပြောနဲ့ဟုတ်စစ်ပါဟုတ်တယ်ကိုကြီးနော်မိုးရွာတော့ကွင်းကဘောလေးနေနဲ့ထနေပြဒီဘက်ကကိုဖနက်နေဆိုတိတ်အဆင်မပြေဘူးထင်တယ်ဟုတ်3ပါ3စစ်ဟုတ်ပါဗျအမ7ဟုတ်ပါဆောင်းနေတော့ဘာမှမလုပ်ဘူးကဘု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 ကအမေပွားစစ်ပါဗျ။အင်း။တက်ကိုလိုက်တာ။ဆံအမေရှောင်းမနဲ့ပြန်လာနေပါမယ်နော်။ဟုတ်။အေးပါပါ။ပြန်လာဒီဝဲကတော်တော်ခက်ချင်တာဗျ။ဒီတိကိုလာကပ်ပြရဗျာ။ပြန်လာပါ။မိုင်90လောက်ကိုလာပြီးတော့ဒူကောင်ဘွက်ကိုဒူကောင်လောက်ရှိရကြနော်။ဟုတ်နေ။အဲ့ဒါတော့ဘွက်ပါနှစ်ပွဲမော်လား။မင်းဟုတ်ပါမလားကွာ။ဟုတ်တယ်။ဒီဝဲနှစ်သုံးပွဲရှိပြန်နော်။အဖိုင်နိုင်အိုပင်ဒီဘက်ကဘွက်နှစ်သုံးပါဗျ။ကျွန်တော်တို့ဘွက်ဆက်လင်းပြပါမယ်နော်။ပိုက်ချုံချင်းဝန်ထမ်းလာချက်များ။မင်္ဂလာနေ့လည်ခင်ပါဗျဟိုဒီမှာတော့လူအများကြီးမသိသေးတိတ်မသိသေးတဲ့ဘွားသမားဘွားပိုက်ရှင်ကြီးရှိရပြန်နော်လက်ခဏချလိုက်ပါမယ်ဗျကျွန်တော်နောက်တော့ဘုလို့မြင်ပါနော်